ନେକ୍ସଟ ଆମର 93 ନମ୍ବର କ୍ୱେଶ୍ଚନ୍ କର୍ମା। କାଣା କହିଛେ? The length of the three side of a triangle are in the ratio of half is to one third is to one fourth and its perimeter is 78. Find the lengths of its sides. Okay, ଗୋଟେ ତ୍ରିଭୁଜର ତିନିଟା ବାହୁ ଥିସି, ସେ ତିନିଟା ବାହୁର ଆମକେ ରେସିଓରେ ଦେଇଛେ ତାଙ୍କର ସାଇଡ୍‌ଟା ଏବଂ ସେ ପେରିମିଟର ପରିସୀମା ଦେଇଛେ 78। ତ ଏଟା ଲେନ୍ଥ ବାହାର କର, find the length of the side. ସେ ବାହୁ ଗୁଡ଼ିକ କେତେ କେତେ ବୋଲି କହୁଛେ। ଓକେ, ତ ଲେଟ୍ସ କାଣା କରମୁ? ଲେଟ୍ସ ମନେ କର ହେଲା, ଲେଟ୍ସ ହେଲା ପହଲା ବାହୁ ହେଲା ଯେନ୍ଟା, ସପୋଜ ପହଲା ବାହୁ ନେଇଗନୁ ଆମେ 1/2 ଅଛେ କି ନି, ତ 1/2x ନେଇଗନୁ। ସେକେଣ୍ଡଟା କେତେ? 1/3 ଅଛେ, 1/3x ନେଇଗନୁ। ନେକ୍ସଟ 1/4 ଅଛେ, 1/4x। ତ ତିନିଟା ବାହୁ ମିଶାଲେ କେତେ ହେସି ବୋଲି କହିଛେ? 78। ତ ତିନିଟା ବାହୁକେ ମିଶାମା, ତ ମିଶାଲେ କେତେ ହେବା? 1/2x plus 1/3x plus 1/4x equal to 78 ହେସି। ଓକେ, ତ ମିଶା ହୋ। ପହଲା ଲସାଗୁ କର୍ମା, 2, 3, 4 ଲସାଗୁ କେତେ ହେସି? 2, 4, 12 ହେସି। କେତେ ହେସି? 12। ତ 12 ଲେଖମା। 2କେ 12 ଗୁଣ କଲେ 6, 6କେ ଉପର ଗୁଣ କଲେ 6 କେ 6, 6x ହେଇଯିବା ଆମର, ହେଲା। ନେକ୍ସଟ 3କେ ଏଟା ହରଣ କର୍ମା ବୋଲେ 12 ସଙ୍ଗେ 4 ହେବା, 4କେ x ସଙ୍ଗେ ଗୁଣ କର୍ମା, 4 ଏକେ 4, 4x ହେଇଯିବା। ପ୍ଲସ୍ ନେକ୍ସଟ କାଣା ଅଛେ? 4 ସଙ୍ଗେ ହରଣ କର୍ମା 3 ହେବା, ହେଲା, 4 ତିରି 12 ହେବା, ତାପରେ 3 ଏକେ 3 ବୋଲେ 3x equal to 78କେ 78। ତ ମିଶାମା, 4 6 10, 10 ଆରୁ 3, 13x, 13x/12 ହେଇଯିବା, ଇକ୍ୱାଲ୍ ଟୁ 78କେ 78। ତ x equal to ବାହାର କଲେ କେତେ ହେଇଯିବା? ଇଟା ଏ 12ଟା ଗୁଣନ ଅଛେ, 13ଟା ଗୁଣନ ଅଛେ, ଇଆଡ଼କେ ହେଇଯିବା ହରଣ, 13ଟା ଏବଂ 12ଟା ହରଣ ଅଛେ, ଇଆଡ଼କେ ଆସିବା ଗୁଣନ। ତ କାଟା ଛାଟା କର୍ମା, କାଟା ଛାଟା କରୁନ୍ ଦେଖୁନ୍ କାଣା ହଉଛେ ଯେ, କାଣା ହେଇଯିବା? 13 ତି କଟବା, 6 ତିରି 18, 6କେ 6 ତି କଟବା, 6 ତିରି 18, 1200 କେତେ ହେସି? 72, 1272। ତ x ର ମାନ କେତେ ବାହାରଲା? ଆମର ହେଇଗଲା 72। x ର ମାନ କେତେ ବାହାରଲା? 72। ଆମେ କାଣା କହିଛେ? ବାହୁ ଗୁଡ଼ିକ ବାହାର କର ବୋଲଛେ। ତ ପହଲା ବାହୁ ବୋଲେ 1/2x ଅଛେ, ତ 1/2କେ 2 ଲେଖନୁ, x ଜାଗାରେ କେତେ? 72। ତ ହରଣ କଲେ କେତେ ହେବା? 72 ସଙ୍ଗେ 36 ହେବା। ଓକେ, ଗୋଟେ ବାହୁ 36 ବାହାରଲା। ଆଉ ଗୋଟେ 1/3x ଅଛେ, 1କେ 1 ଲେଖନୁ, 1କେ 1, 3କେ 3, x ର ମାନ କେତେ? 72। ତ ହରଣ କଲେ କେତେ ହେବା? 3 ଦୁଣେ 6, 3 ଦୁଣେ 6, 3 ଚାଉ 12, ଆଉ ଗୋଟେ 24 ବାହାରଲା। ଆଉ ଗୋଟେ 1/4x ଅଛେ, ତ 1କେ 1, 4କେ 4, x ବୋଲେ 72। କାଟା ଛାଟା କର୍ମା, 4 ଏକେ 4, 4 ତିରି 12। ତାର ଅର୍ଥ ଆମକେ ବାହାରିଛେ, ଆମକେ ବାହାରଲା ଗୋଟେ ବାହୁ ହେଲା 36 ବାହାରଲା, ଆଉ ଗୋଟେ ବାହାରଲା ଆମର 24 ହେଲା, ଆଉ ଗୋଟେ ବାହାରଲା ଆମର 13। ଦେଖ, 36, 12, 13 କେନ ଅଛେ ଅପସନରେ? 36, 12, 36, 12 କେନ ଦେଖ, 36, 12 ପହଲା 36 ଥିବା, ତାପରେ 12 ଥିବା, ବା ଅପସନ୍ ଅଲଗା ଅଲଗା ଥିଲେ ବି 36, 12, 36, 36, 36 ଦେଖ। କେତେ ଥିଲା? କେତେ ବାହାର କରିଥିନି? 1/4 ଗୋଟେ ଥିଲା, 1/4 ଇଣ୍ଟୁ 72 ବୋଲେ କେତେ ହେବା? 4 ଏକେ 4, 4 ଏକେ 4, 3 ଗୋଟେ 4 ଅଷ୍ଟା 32, ମାନେ 18 ବାହାରିବା। 18 ଦେଖ, 18 ଗୋଟେ ବାହାରିଛେ, ଆଉ ଗୋଟେ ହେଲା 36 ବାହାରିଥିଲା, ଆଉ ଗୋଟେ ହେଇଯିବା 1/3 ଥିଲା, 1/3 ବାଲା କଲୁ, 1/3 72। ତ 3 ଏକେ 3, 3 ଦୁଣେ 6, 3 ଚାଉ 12, ବୋଲେ 36, 18, 12, 36, 18, 12, 36, 18, 24, 36, 18, 24, 36, 18, 24। ତ ରାଇଟ୍ ଆନ୍ସର୍ ହେଲା C ହେଲା ରାଇଟ୍ ଆନ୍ସର୍। ଓକେ।